ထာဂုံရာလေးဆယ်နှစ်ခုနှစ်ကဆုံးလာပြီးကျော်တရနေညရန်ကုန်တိုင်းတောင်ဩကလာပမြို့တဆယ်ရက်ကွယ်မန္တလေးမလွန်ဆန်လူသိန်းကြီးဤဆန်လူအသိန်းတောက်ကဆင်းရင်ကျင်းပါသည်ဆန်လူရေစက်ချဓမ္မသဘေ၌ဟောကြားအပ်သောဟောတကနိကေ သုဒ္ဓနိဗ္ဗာန်ပါဠိတော်၌လာသောမင်္ဂလာသုဒ္ဓံတရားတော်ဓမ္မစရိယမင်္ဂလာတရားမဟောတိမနာသေးခင်တရားပိုင်ရှင်ဖြစ်တော်မူသောသဗ္ဗညုမြတ်စွာဘုရားအား ယုတ်သေးသောလက်အုပ်ချီးမိုးရွှေရှိခိုးကြရအောင်အလုံးသောပရိသတ်များလက်အုပ်ချီးဘုန်းကြီးရွှေဆိုမိဘုရားရှိခိုးအာယုံပြုလက်မိမိတို့လည်းဤကဲ့သို့မြတ်စွာဘုရားရှင်ကိုရောမြတ်အားရှိခိုးကိုရောပူဇော်ကြရရတယ်လို့အာယုံရွှေရွှေခြင်းညိုတတ်တာပေါ်များကြပါအရုဏာသီတလဟရယာပညာပိသောဒဝိဟတမောဟတမံ သနရမရလောကကရုံးဝန္တေသူကတံဂတိဝိမုဒ္ဒံအေဒီနာသစ္စာဝေစေနသုခိတဟွန်တုသာတဝောကရုဏာသီတလဟရယံမဟာကရုဏာတော်မြတ်အတွင်းတဖြင့်လတ်လာဖွေးလျာအင်းမြစီပင် จีลินทอชวยสิทธิ์ณလုံးတော်แลရှိတော်မူเวทะသောปัญญาปิโสตวิหตะโมหะตมังอรหัตตมะปัญญาที่หูทอสีมิอย่างဖြင့်อวิสสาที่หูทอไม่มองก็เป็นผ่องတော်มูปีทะသောทานรามระโลกะกะรุงลุณัตตุนิตะกวะภิโสตัตตะโลกะอะลุอิ ညေယုံဥခ္ခယလေးအမြပြုတိုက်သောဆရာတစုဖြစ်တော်မူပါပေထသောဂတိဝေမုတ်တံဒေဝမနုဿာနိရယနှင့်မေတ္တာတရိစံလာယံအရှိငါတံသောဂတိမှလည်းဒုသာကင်းလောတော်မူပြီးထသောသုဂတံသကားချောက်ခွန်လူ၌ထွန်းလဲ နခုံးကိုသာကျူးရှိရာကိုကောင်းစွာမသွေဆိုတော်မူတတ်ပေထသောဗုဒ္ဓံအသစ္စာလေးပါးမြတ်တရားကိုပြသထင်တယ်သိမြင်ပေတာဘုရားရှင်ကိုယ်တော်မြတ်ကြီးကိုမယံတရားဟောပုဂ္ဂိုလ်တရားနာပုဂ္ဂိုလ်ဆိုကြကုန်သောထာဝရမြတ်စွာငါခန္ဓာကိုသူငါသမုတ်အကျွန်ုပ်တို့သည် ဝန္တေဝန္တမတရားဟောတရားနာဘေးရန်ကွာ၍ချမ်းသာစေကြောင်းစုမွန်တောင်းလျက်အောက်ခေါညွတ်ကျွလဲအောင်မိုး၍ရှိခိုးကြပါကုန်ဤမြတ်စွာဘုရားဣတိနာသစ္စာဝေစေနာဤသို့နှုတ်သံပေါ်ထုတ်ပြန်၍ဟောမှန်သောပဏာမသစ္စာစကားကိုပြောဆိုရလေသောကြောင့် ဘာတဝတရားချစ်ခင်စိတ်ကောင်းဝိညာဉ်ကုန်သောသူတော်စင်ပရိသတ်ပေါင်းတို့သည်ဒုက္ခိတဗိယံကင်းကွာကိုစိတ်နှပြချမ်းသာခြင်းရှိကြကုန်သည်ဟောတုဖြစ်ကြပါစေကုန်သတည်းနေတုကာစာစီယခသိမ်းမလည်းကင်းခြင်းကြကုန်သည်ဟောတုဖြစ်ကြပါစေကုန်သတည်း အသောကာသမညုမမိန်တကိုရှင်၍စိုးရိမ်မနှံကြောက်ကြပူဆွေးငိုကြွေးခြင်းမှလည်းကင်းဝေးကြကုန်သည်ဟောတုဖြစ်ကြပါစေကောင်းသတည်း။ဟန်တုယခုစွာသောသစ္စာစကားနှင့်ပို့လို့အပ်တဲ့မေတ္တာဓာတ်အရှင်ဝါကြောင့်အချိန်မကြာကိုစီကိုငါဖြစ်တော်မူကြပါစေကောင်းသတည်း။ဒီကနေ့ဓမ္မစရိယာစဧတံမင်္ဂလမௌဒ္ဓမံကိုဆက်ရမယ်။ဓမ္မစရိယာစတရားကျင့်ခြင်းသီလရာတည်ရှိပါပေ၏။ဧတံဤတရားနှလုံးချင်းသုံးခြင်းသည်
ဩဓမ္မကောင်းမြတ်တဲ့မင်္ဂလာမင်္ဂလာမိဘပြည့်တယ်လို့နှုံသင်နသတိကနာဟိမှတ်လေဓမ္မစရိယံတရားကျင့်သုံးခြင်းကိုဩဓမ္မကောင်းမြတ်တဲ့မင်္ဂလာကြီးဝါချမ်းသာကြောင့်မင်္ဂလာတရားဟူ၍လည်းပဲတောင်မေသင်္ကာရမဘောင်သူတော်ကောင်းတို့သည်ကနထကောင်းစွာမသွေမာသာကြပြီးကုန်ရသည်။ဓမ္မစရိယသည်မင်္ဂလာတရားလို့မှတ်လိုက်ပါ။ပါဠိတော်ရဲ့အဓိပ္ပာယ်တော့ဒါပဲ။ပါဠိတော်အတိုင်းတော်ဟောဆိုလို့ရှိရင်ပြီးပြီဓမ္မစရိယမင်္ဂလာဒါပဲ။ဓမ္မစရိယကိုမင်္ဂလာလို့မှတ်ရ။မင်္ဂလာဆိုတာဘာပါလဲဆိုရင်မကောင်းတရားတွေကိုပယ်ရှောင်ရှားကောင်းတဲ့တရားတွေကိုဖော်ထုတ်တာလို့ဘုန်းကြီးတို့မင်္ဂလာနိဒမ်းမှာအကျေပြောခဲ့တယ်။မကောင်းမှုမြပယ်ရှောင်ရှားမှတ်သားမင်္ဂလာ။မင်္ဂံပါပံလူနာတိစိတ်တည်းတည်းမင်္ဂလံဆိုတဲ့စကားအရာ။မကောင်းမှုမှန်သမျှပယ်ရှောင်ရှားတာသည်မင်္ဂလာ။မကောင်းတဲ့ဇယိတ်ဆိုးတွေကိုဖယ်ပြလိုက်လို့ရှိရင်ဘုန်းကြီးတို့ပရိသတ်ရဲ့တန်တမှာကောင်းသောဇယိတ်တွေပေါ်လွင်းလာပြီလေ။မကောင်းတဲ့ဇယိတ်တွေကိုဖယ်ပေးလိုက်ရင်ဘုန်းကြီးတို့ပရိသတ်ဘာတွေရောက်လာ။ကောင်းတဲ့ဇယိတ်တွေရောက်လာပါလား။ကောင်းတဲ့ဇယိတ်တွေရောက်လာတဲ့။မှန်ပါ။ကောင်းတဲ့ဇယိတ်တွေရောက်လာလို့ရှိရင်ဒီပုဂ္ဂိုလ်ကြီးကြီးပွားမှလားပျက်စီးမှလား။ကြီးပွားလာပါလားခင်ဗျာ။မကောင်းတဲ့ဇယိတ်တွေထွန်းကားနေရင်တော့ပျက်စီးဖို့ဖြစ်ပါလိမ့်မယ်။မကောင်းတဲ့ဇယိတ်တွေကိုဖယ်ပြစ်လိုက်ပြီးတော့ကောင်းတဲ့ဇယိတ်တွေကိုဖော်ထုတ်လိုက်တဲ့အခါကြီးပွားဖို့ချမ်းသာဖို့ဖြစ်လာလိမ့်မယ်။အဲဒီလိုကြီးပွားချမ်းသာဖို့အကျင့်ကောင်းတဲ့ဇယိတ်တွေကိုကျင့်သုံးနေဆိုတဲ့ကြီးပွားချမ်းသာတဲ့အကျင့်ကိုကျင့်ခြင်းသည်မင်္ဂလာ။ဒါကြောင့်ကြီးပွားချမ်းသာကြောင်းများစွာမင်္ဂလာဟုခေါ်ဒီလိုလာတယ်။ဘုရားတို့ပရိသတ်မင်္ဂလာရဲ့အဓိပ္ပာယ်ကိုမှတ်မိဖို့ရန်လူရင်းကလေးစဉ်းစားထားလိုက်ပါတော့မကောင်းမှုများကိုဖယ်ရှောင်ပြစ်ထားဟာမင်္ဂလာမကောင်းမှုတွေကိုဖယ်ပလိုက်ရင်ကြီးပွားချမ်းသာဖို့အကြောင်းပြည့်စုံသွားတဲ့အတွေ့အကြုံမင်္ဂလာအမျိုးသမီးနဲ့အမျိုးသားစတင်ပေါင်းသင်းတဲ့နေ့ကိုမင်္ဂလာလို့ဘုန်းကြီးတို့ကျမ်းဂန်ကဆိုအမျိုးသမီးနဲ့အမျိုးသားနှစ်ယောက်သဘောတူကြတာကိုမင်္ဂလာလို့မဆိုဘူးအဲ့ဒီနေရာမကောင်းမှုနဲ့ကောင်းမှုဘယ်လိုဆိုတာဘုန်းကြီးတို့ပြိဿစဉ်းစားရင်သဘောပေါက်လောက်တယ်။ဒီကကောင်းမှုတွေကိုပြောနေတာမကောင်းမှုဖယ်ပြစ်တာကိုမင်္ဂလာ။မှန်ပါဗျာ။ကောင်းမှုတွေကိုစီပင်ထွန်းကားအောင်ပြုလုပ်တာမင်္ဂလာတဲ့။အမျိုးသမီးနဲ့အမျိုးသားအတူတူစတင်ပြီးတော့နေကြတာကိုဘုန်းကြီးတို့ပြိဿဘယ်နဲ့ကြောင့်မင်္ဂလာလို့ပြောချင်ရတာ။မင်္ဂလာဆိုရင်အဲ့ဒီနေ့ဘာဖြစ်လို့ခဲနဲ့ပြစ်ကြတာ။ခဲနဲ့ပြစ်တယ်မလားမှန်ပါပြစ်ပါခင်ဗျာဘယ်နဲ့များမင်္ဂလာမှုကြီးလုပ်နေတာဘယ်သူကခဲနဲ့ပြစ်မောင်းထုတ်တာမောင်းထုတ်တယ်ခဲနဲ့ပြစ်ခံရတဲ့ဆိုကြတဲ့ကူကမင်္ဂလာလားမင်္ဂလာမဟုတ်တဲ့အလုပ်လားဆိုတာနားလည်တော့မှန်ပါခင်ဗျာမင်္ဂလာလုပ်ငန်းကိုဘယ်သူကမှခဲနဲ့ပြစ်စရာမလိုကိုင်တို့တရားပေါ်ကြီးတွေကျင်းပနေတာဘယ်သူကခဲနဲ့ပြစ်သေးမပြစ်ပါခင်ဗျာမဲတချို့တရားပေါ်တော့ပြစ်တယ်လို့ကြားတယ်တချို့တော့ပြစ်ခံရတယ်လို့ကြားတယ်အေးဒီတော့မသတာကောင်းတဲ့လုပ်ငန်းမှရင်ဘယ်သူကမှခဲနဲ့ပြစ်စရာမလိုဟုတ်လားမှန်ပါဗျာမကောင်းတဲ့အကျင့်တွေကိုကျင့်သုံးကြတာမို့လို့အဲ့ဒါခဲနဲ့အပြစ်ခံရတာဒီတော့မင်္ဂလာလားမင်္ဂလာစကားကိုပြောပြပြန်လိုက်ရရင်အမျိုးသမီးနဲ့အမျိုးသားတွေအာနာလို့ကိုကဒီစကားလုံးမသုံးပါဘူးဒီခဲနဲ့ပြည့်တဲ့အချင်းဘယ်တော့မှစတာလဲဆိုကဘာဦးလူတွေစဖြစ်တဲ့အချိန်ကတည်းကစတာကဘာဦးလူသားတွေစကြတဲ့ကိုကခဲနဲ့ပြည့်တဲ့အချင်းနေစလာတယ်ဒီခဲနဲ့ပြည့်တဲ့အကြောင်းဟာဘုန်းကြီးတို့ပါဠိတော်မှာကိုရှိတယ်ဒီကနိခဲပါဠိကဝဲပါဠိတော်အေကင်ညသုတ်တံမှာ
อันนี้ก็มีเนี่ยอันนี้ถ้าดูตัวดูจ้าเด้อุตส่าห์ก็แค่เนี่ยปิดเด้อสู่ดาป่าเด้อเปียสารได้มามาอ่อรังกว่าอ่ะมาเมฆราเจ้าแค่ปอกเด้อเจ้าเหมียวห่ออ๋อมาแค่ไล่บาบีท้อจ่อทีนี้เมฆราเจ้าแค่ปอกถ่าเด้อบ่อยดูสากันสิเด้อเปียบ่อยดูปริตากะไม่ได้เห็นตานี่อ่ะมา มาพี่ไปยังหอบาลีดอเนี่ยถ้ากระดีกะฮะไอ้ดีเราส่งน่ะมามาเอ้อดาวมาดีเตยอะไรขึ้นมามีบุสุบิรอด้วยจริงเนี่ยปกติจะชกกันด้วยพี่อ๋อด้วยดีเนี่ยขึ้นมามีแล้วบุเมงลาจองแกบาพี่ลูกปอกสุดาสาเรป่ะมามาเนาะเมงลาจองจုံน้อมาห่อแม่ดาฮล่ะมามาขะบาอุซะกระเดกูก็ปอกทาพี่เนาะ อะไรกบายิสัดเดินบีดอบอลอะไรเอ๊ะค่ะกบายิสัดเดินบอลอะไรกับกบายิวโมจิจวารเดียถ้าเราถ้าบาร์กบายิวโมจิจวารอแล้วก็ได้แต่คุยลงมายีรีดูเนี่ยเดนเนี่ยพี่บีดอฮอดีอากาศได้มายีรีฮัลลีเนี่ยลงบีดอนี่ลูดาตาดวายลงมาชีดีบุกบายิเดอลูดีก็อากาศลงเบี้ยมาบีอยากกูน่ะกบายิสัดเดินพี่บี กบาบีโมจิดีแต่สัจวะจะเอริยีริฮะอากาศละลีเรมาลงนี่แต่วีเดวีเนี่ยเอร่าอาบูเชงะดีดอเอริยีดูจียีลงนี่ฮะบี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 อาบอยังะเดนบีดอเคหัวฮัลล่ะนั่นมาน้อยดูมีอาจูบีเด็กอาอุชะเอริเอขาจีเลยบอกอาบอมามาไลนี่เดนบีดอเนลิเมดีได้ไหมกบาอุกะ กบาบีโมจิจวาเลยลูยีรีฮาดูเกตุดินบีโรนี่เด็ดทีนี้กบามาลูดาดีกามาชีดีบุยีบีนี้อาบอยันดินบีโรแค่นี้เด็ดยีบีนี้ยีลงยีบอทีนี้กาเลกบาลงยีลูกพี่ตัวเราเอริยีลงยังกันนี่ดูยีบีแค่บีโรดากบาลงยีพี่ตัวเราแม่มาลูเดเบก้าลาดูสุดอ่ะเบียมาบีกันนี่บีโรอาบัตตาระเบียมาบีกันนี่บีโรเบียมาจีรีเซนลาจ้า เบิกอะไรเลยเบียมาบีกาลาบาเชียเบียมาบีกาอาบัตตาระเบียมาจีดีอาบัตตาระเบียมาบีกันนี่เบียมาจีดีเซนละเบียมาจีดีเซนละเรื่องสุดออกมาถ้าเบียมาอดัยบกดีอดัยเซนละเบียมาเรื่องที่บีโรลูบีมาลาบดีตันดีนี่เดือดลูกมหัศวุเบียมาลูกโกเตยองกามาไม่ใช่เดือดอุตส่าห์เบย์เบย์คงเนี่ยตัวบีโรดีเบียมาดีบีโรบดีตันดีนี่มาเลย นี่จะยาวังกงมิชิบเยี่ยมมาเรื่อยเช่นนั้นแหละดีเด่นเช่นล่ะจ้าเด็ดเด็ดกองเงินมาเบี้ยบีโรดีเด่นนี่จ้าดาเนี่ยมิชิลล่ะมิชิเด็ดทุกเช่นเยี่ยมมาเรื่อยตัวรู้เยี่ยกูยองเนี่ยนี่จ้าไปยังบ้าบ้าอันดาลิกาสาระตุบะทายนอซีรันดีกามาดานันเดย์ทันดีเอเกียนะตุบะมาสุดาระไปยังบ้าบ้ากูยองกูว่าพี่ อันดาลิกาสารกองเงินมาเจ้าจะกองที่พี่วิสีรันดีก็มาดันนั่งจามิสวาดกาลาดูบาลานเตยดันดีดีวิเนียกเอาอีกูยังกูว่าเนี่ยกองเงินมาดีเด่นเปลี่ยนบิดอเนียจัดเด็ดบิดีเบิกขาจันเนี่ยชินอบิดีดีทูบิมาจีดีมาอาหารกิสับบิดเร็ดเดี๋ยวนี้จ้า เดี๋ยวพี่มาจีดีกองเงินมาเปลี่ยนบิดอเนียเนียเนี่ยกูเนี่ยก็เปลี่ยนได้เลยจีดีกันเลยแต่พี่เนี่ยถ้าลีบารู้ยังตบว่าอ๋อยังอ่ะดิบิดอเคลาร์อ่ะสีเดวันวันเนี่ยเด็กอะไรจะได้เรียนวันนู้นอ๋อบอกว่ามาเล่นแค่นี้เรื่องเดิมพี่ถ้ากูที่กามาลอลาซาดิกาลูกคอร์เรียมาเดียวลอลาซาดิกา ลอลาซาดิกาโซดากาเลียบอลลอลีเดียมากูลอลาซาดิกาเบียมากอลแม่มาเล่อันนี้มันนี่เนี่ยจีอันนี้มันนี่เนี่ยโนอันนี้มันนี่เนี่ยฮูซ่าซาดีซ่าซาลูกดาดาลอลาซาดิกากอลแม่มาพี่กาจอนดอนี่นี่เนาะแม่มานี่นี่พี่พี่อันนี้มันเรื่องฮอร์รีน่ากันกาจีดีกาเจลี่มันกาทุ่งจงลอลาซาดิกาเลียบอลลอลีเดียเดียมา กบ้าเบี้ยเด็กกาจาดอกเบี้ยมาสูดเดียดีพ่อแม่บีดอกเบี้ยมาบีกูอบีเอลาดูรู้กันเดือดว่าจ้าดะแม่มากบ้าจีมีหลังลูกยิ้มยาวลูกลิ้มมองเนี่ยจ้าลูกกบ้าจีเบี้ยซีนี่เรื่องจริงลูกตาดีฮะ
ये मज़ो दिया री बामिया बिलो बीमा बीबा खना दो कौन खोने जा गवाजी बियालीजा दें डी साउंड ये गुब्योगे रे अदाई निया हाउली री सुरा ममे नेलो सेम बीरो जी जा रे रे ऐरा गाँव में बियान निजायो लुबी रोंगा ले अजन ले का होसा जा डी सा जा लुटा डाले का शी डानो लोला जा डी का ले बोरे ऐरी बीमा दिया मैं असी वो दिने ये बोगाजी मी लुआ सोरे भूमि बट सोरे अने जी लाइदे अमली मलाइंगू अबोगा नुगा बोला लुभ अबोगा दिन निरे अजो दिन निरागो फे लेरा भूमि बट गो जालू खोरे माने नहीं मुलू भी रह गुगा बजा का दो या अकुंसा जिने बवा का द्वारे ब्यामामियों को लू भी लू वालों का ले बहला साले डे बजा अजीम ने वो मोले ले जा मने बाई ले जा निके माई ले जा न्यान निसाउन ले जा न्याजी राशा बिरो जा दे ये नोटा बिरो जा हला इन्हीं इधर ले जा जाते बिरो जा दे पैसा आई मनी ने डलू ने सा निडे बोगो ले बीरो जमा फिट जमा बोगा रे हरी मेजी फिर खाजा लुबी फिर मैं नया धाना गवा मेजी लु बोलाउ दे फिर लाउ दे ये रू ये वागो बिया याव लड़े खाजा रो होरोगा ऐसे इंगा मधेरो लेखली ने गुने का मेजी लु घोरे ऐया वो डू मखेरे खेली लेने दो डू ले डा अमली ऐया दागा ले बैगला गाँव में सोरा सेना जी अन्ना निगा डटाऊ ना उठा ला रा ब्यामा जी रे तयी चाला सेवा बता दा ये लो मशीबु ब्यामा बीमा मामा भैया खाना लोगी सेवा खाना ठीक नहीं है ना ठीक हाँ ब्यामा बीमा खाना ठीक नहीं है ना ठीक सोरो खाना सेवा काया सोरे बता दा यो आगु मशीरे ब्यामा युवा लोगी बना गाना ढी दिया ना ढी सूर्य दिन जो जगा आया गाना बदादा ना खाऊं अन्न शू में सूर्य बदादा युगले मिशिबु आया दागु यू में सूर्य सेवा बदादा युगले मिशिबु आधे ठीक हो खाना में सूर्य गाया बदादा युगले मिशिजाओ तभी मैं ढी ऐसे जा रहे ऐडी बदादा युद्धी का बोला रे अगुडू के नारा बदादा युग बोला रो मेजी उनका भी मैं मेजी मिला गुले न्यूने दो बुरो शाबो डेले डोली सेवा बदादा यो छे चिंपी बिरो होली मेजी मिला ये या दादरो काम काम नीति द्वारे अया दागु साउने अजो कोने रों टकारे से बिरो द्वारे ब्यामाजी दी ऐडी रो मनी नहीं मु जाने बोगोरी को अपनी दे हे दो जीजां गुआ दे दो लुकांग दो जीजां मा दो लुकांग दो जीजां मा दो लुकांग ने होलु दो खाई नीलु दो खाई ने दो खाई ना आ दे योगा साले दो दे या बो हला हो भी मारा दो बीसा जी दी भी मारा दो बीसा जी या राजी दे कौन है ने साले दे माउंटेन डे रोज़ डालो ये दो मामा जब मारी ये माउंटेन डे रोज़ मिजी मिलवा सा जा रा तो ले जायो ले न्यू ने दो सायो ने आम या उल्लेख हो जी ने गों गो भी तो बजा दे दा आठ जा या दा दे नारी बिन धंसा भी भी बीमारी री सोधोगा बीती को आहारा लो बीरो निरागुरो मेजी मिला को आहारा लो दो शाबो मांडी ऐया दा देने बिले सोजो ऐया दा देनारी बोला यो मामा आ अल्लू अल्लू लेखो जी ने कोंग कोंग बीरो साले डांसे डांजी वहीं गाँव ने को हो दी आहारा दी तल्ले खो जी देवगंजी दसों दे यों माजी देकारे अल्लू अल्लू ने यों बा भी सोये यो तो अभी सोये सेना जी सोये सेना जी लाए, हाँ, ये माँ भी माँ घुने का भोजी मशी रातों को जो डाले नो, मामा, खाना बता रा अन्न शुभो यह डे नखाऊने का खाना बता रा यो मशी बु बाना मधुरु मिया, मामा, अया ता खांसा बु यंग ले या माँ सेवा बता रा मशी बु, को गोजिन डे डी बीरो खांसा बु यंग ले बे मिशिबू, हो ना? मामा, यकूर अबे ने भी दो, मेजी मिलवारी का बजाते ठेले दो,
Yada denari bobile so yore. Wengone yode hodi asa vidiha. Asa hong abhi biyongya li ome. Mama, yeah. Asa hong abhi biyongya li asa hong ni topo yan trepo lure. Mama, yeah. Soto ga mashi da re, gu mashi la re, bohiro parita bia. Mama, yeah. Aba u luza bo, bohiro janga ga, da de de mo de bu ka je je jora. Mama. Ahara re te, da mezi mi lwa mi oza gu sa re, nao do dabhi dabhi ne, bahama biyomani ne, hala noe ju sura. Eh? Naga la da re, era gu duru sa ja re, gazonyong le re lo. Dabhi dabhi ne, yevi ni ga khe khe bito, anyong le re, huwa di ga bau la, era no bito sa ja, vayya da shi da. Ahara re bai te, miya miya ji, wengbi len so yo, diya sa hao ni twepo, twepo sa ra ga, duwa ne tu, alulu bo la. Lubiga nebido, degama bawane, biyama bi yagdwade, bokuri hodi, biyama biga ne lubi biyansin lare, achimare, amyudomi adwendakare, biyao. Dega yagja bawane, biyama bi dedwade, bokuri ga lubi yaku biyanyo lare, kajero, dilo. Le anyimane nailo, hozaza, disaza, samire, doyjong, yagja bawa, biyambido, biyangne luga, biyao. Degama bawa, biyambido, biyangne luga, biyao, so biro. Koyang guwari le minggu ya gongin le mabiyan ni jaro bu ingari le be sung la ya. Eri ching jaro, eri ching jaro. Ladurup ni nek do bu bop ya. Oiro beri lamya eri ga sa da be de kebok de sura hala. Mama ya. Eri le mashi, daida mashi, shwebe man, webe man, bhaga ma, mashi be de eche. Bama nyama, nizya, denzya, bongzya, bizya, kwezya, kazya, mashidire, ching. Mado dari, mado jaro, mado buzo buro, kere wambi jara, eri masara. Kai, mingla do kebao ta, na lebla. Mama, ya, di dawa. Jandire, bia yi jandire. Di da yung li biora. No? Eri ka sa biro, amyudha mine, amyudha, naya bubong biro, ni jada. Alon yonyan ne jin ni gu jin ya da Kene chan hizu bido wan bido huwa di ga pijara Mama Kere ne huwa di ga wain le pijo kain ma pijo chi bu Kene abhi le makhanya li ao Toye yonyan ne jin ni lewe madhiya li ao Ingli sao ya zu su bido di roma yi sao thare Mama No? Mama Kain kain era gawa u kene bau de sura era be Mingla to ke bau sura da biyo Dino yin di gane gile be amyo dhami ne amyo dha mingla sao ne so yin gane bhi jare pona. Yipar siya. Nale bhi gane bhi sura ha. Toro gong ajin jin lo maho gu nyane ajin ni go jin lo gane bhi tha. Gane bhi khan ya de nyane jin ajin go jin duro ye lo ngan. Vene jau mingla lo kho ne ma le. Bahiro parita mingla kho yin. Dilo gisa amyo dhima de bahiro parita sen jen yin ya. Mama, yeah. Ayah singgoh romya lula dek mengalaga ro. Makau mumia besiang siam mata mengala. Hala. Mama. Jiwa cinta jomya zwa maba mengala dilola dek. Tahu dobi dasuya memakau mumia. Makau mumia. Besiang siam. Besiang siam. Mata mengala. Mata mengala. Makau mumia, makau mumia, besiangsia, besiangsia, mata mengala, mata mengala, makau mumia, makau mumia, besiangsia, besiangsia, mata mengala, mata mengala, so, makau mumia, besiangsia, mata mengala. Jiwa chanda, jiwa chanda, jau miya zwa, jau miya zwa, maba mengala, maba mengala. Jiwa chanda, jiwa chanda, jau miya zwa, jau miya zwa, maba mengala, maba mengala. Jiwa chanda, jiwa chanda, jau miya zwa, jau miya zwa, maba mengala, maba mengala. Sula. Jiwa chanda, jau miya zwa, maba mengala.
มากรรมดีกูเพชรกาวเนี่ยจริงดีกูจิตต้องยินจีบวาชันตาจริงอีอาจารย์พี่โลมิงลาขอบาลีมิงลาสุราบาลีสุราลอยอดูจบดีโลมาละอันนี้ต้องมีเนี่ยอันนี้ต้องนับอุตารุปังเต็งเสียสัญญาดากูมิงลามาขอในบาบูไปจังดงโซยิงกาวมูเนี่ยซาดา เอาเชื่อมาเอาเลยไหมกบ่าวว่าเกินเนี่ยพี่ถ้าตาจี้ย่อมาเก้าหน้าดีเนี่ยซาเกลือเอร่าเกินเนี่ยพี่ขันยาดาเนาะแม่มาเพียเอร่าเป็นนี่เนี่ยมาเมงลาพี่ผู้มาเลยอ๋อเมงลาสุรามาเก้ามูดีกูเพชรเด็กเก้าเนี่ยมูดีกูจินต้องเนี่ยเอร่าเมงลาลงมาที่เราด่านนิสัยเนี่ยน้องมาเดมาสรียังถ้ามาสรียังเดียจริงจริงกูเอาเดมังเก้ามีเด็กเมงลาเมงลาหูย เราไม่ได้ในการมาบังตัวเราคงดูดีดาริทักกังสวามาดุยมาตาจะวิกรมยาตรีดัมมาสรียาเดียจินเดสุดามิงลาบาลุสุไลโดเบลุเดียจินยามาเล่สุเกย์ เฮ้ยเนาะอาจารย์กระดาษเสียเราก็สุดาเด้อท่าตากูตะละกรรมบัตตาท่าตากูตะละกรรมบัตตาสรียังเป็นการทำปฏิเหตุดูดอมเองกันดีป่าวสติท่าตากูตะละกรรมบัตตาสรียังเสบานกูตุกรรมบัตตาเดียกูจิตต้องยิ่งก็ เด็กกับท่านปฏิเหตุดูดอนนายว่าทุกข์ดีเย่อาจารย์ชีวิตนี่ลีดเอาจากเมงลาดีเมงลาหูยบ่าวสติสุอาเบย์กูต้องกรรมบัตรเดียเสบ้าจิตต้องจิงกูนายว่าทุกข์ดีเย่อาจารย์ชีวิตเดียด้วยจากเมงลาดีโลดเชียบยาโกกรรมบัตรเดียเสบ้าจิตต้องจิงดี นายว่าทุกข์ดีเย่อาจารย์พี่เดออาจารย์เจ้าเมงลาฮัลโหลกูโดกรรมบัตรเดียเสบ้าสุราบุญรบริดามยาบาบาลีสุเกย์กูโดกรรมบัตรเดียเสบ้ากูโดกรรมเอาเงินเจ้าอาจารย์เดียเสบ้าสุราบาลีลุสุเกย์ฮัลโหลบริดามยาเบลุบจ่อกูโดกรรมบัตรเดียเสบ้า เอาไหมโอ้กลากันลุ้นดิลิมเอาไหมเลยปุ่มไม่จีละใครในการท่องจบอยู่ปุ่นยากรียาเสบ้าปุ่นยากรียาเสบ้าเนี่ยกูดูกรรมบัตรเดียเสบ้าเนี่ยดูรูดาดิชาจีเอ้ดูรูเทนี่ละไม่ดูรูเทนี่เลยใครไปยึดกับกูดูรูดาดิชาจีปุ่นยากรียาวุฒิเสบ้าสุรากาดานาดีละบาวานาปัสสายนาเวียเวสะ ปัจจุบันนับแต่หนุ่มอรณาธรรมดาวันนั้นธรรมดีธนาดีดีสุกามาเอ็ดาปุญญากิริยาวุฒิเสวะก่อเร่แม่มาครับกุฎกามาบัตรเดียเสวะสุรากาอากุฎกามาบัตรเดียเสวะเย่เบี้ยวเบี้ยงอากุฎกามาบัตรเดียเสวะกูเบี้ยวเบี้ยงหลังยังกุฎกามาบัตรเดียเสวะยาเด็กแม่มาครับที่เรากุฎกามาบัตรเดียเสวะกู ดีเจนี่อากุโดกามาบัตรเดียเสวะกูเอเยนเซนซาไลบ้าแม่มาอากุโดกามาบัตรเดียเสวะสินซาไลโซยิงบุยโดบริดาซีเทเดการ์เรปโบดวาบีอากุโดกามาบัตรเดียเสวะสุราโบดวาบีบุยโดบริดามยาปานาดีบัตรกันนิซาไลไม่ซาดีดีเอทีเซกูมันเอวุระเซกูบ้าเพียเอร่าอากุโดกามาบัตรเดียเสวะ หรอแม่มาเพียดูสิไรเสวะดูรู้เว่แม่มาเนาะแม่มาปานาดีบาดาอารินาดานากามิดูไม่ซาซาราต้องกูเดือดเวดากายกันตัวมาแม่มามูดาวาดาบิดูนาวาซาพรุดาวาซาตันบาบลาบาวาซาเลกูเดือดดากามันเอากันเลยบ้าแม่มาอาวิซาเอเบียบาดาเอไม่ซาดีที่เอ
Abhisaya Vyabhadaya Mishadithiye Dithonguga Dadwe Eraga Manokhan Thumma. Okay, la? Mama, Abhya. Panadi Bada Mugo Shaujene Arina Dana Mugo Shaujene Kamidu Mishasara Mugo Shaujene Arithongu Shaujene Mudawada Biduna Wada Bruda Waza Dhamba Balaba Waza Dure Nune Bioya Mabiyogone Sagali Gugu Shaujin like that. Aviza Gu Shaujin and Aviza Biavada Gu Shaujin and Abiavada Mesa Didi Gu Shaujin Didi Zukama Hobula. Mama Aviza Biavada Mesa Didi Dizungu Gu Shaujin like Manoka Thumba Shaujin like Kaya do the Thuma was he do the Liba Manon do the Thuma Gu Shaujin no. Do the go show Jim be so that Debbie needed to Bogo have loose a right chit one. Mamma, yeah. Do the right save up with Xiao Yin, loose a right save up a Lulu Yola. Mamma, yeah. Do the right save up Xiao Yin to be that by ya. Do the right save up, yeah. Eddie, do the right save up, yeah. Dago, good to come up, but that they are save up. They look for it. Mamma. Do the right save up Xiao Yin to be that by ya. ดูสิไอ้เสบาผิดล่ะครับเอริดูสิไอ้เสบาผิดล่ะยินดากูกุตุกรรมบดัตตยาเสบาดิโลขอเลยมามาดิดูสิไอ้เสบากูเปียงเปียนหลั่นတော့ดูสิไอ้เสบาเปียนผิดပြီးတော့ตุธีเป็นเลยอังกุตุกรรมบดัตตยาเสบาเปียนผิดตัวล่ะมามาครับดิเสบากูช่างดาไม่ช่างดาดิโลคั่วပြောเลยมามาครับดิเสญูกูไม่ช่างยินอังกุตุกรรมบดัตตยาเสบาดูสิไอ้เสบา ဒီဆယ်မျိုးကိုရှောင်ရင်ကုသိုလ်ကမ္မပဒတရားဆယ်ပါးသုစရိတ်ဆယ်ပါးလို့ခေါ်ရတယ်မှန်ပါဗျာ။ဒါရင်ကျင့်ရမှာကဘာကိုကျင့်ရမလဲဆိုရင်သုစရိတတရားဆယ်ပါးသုစရိတ်တရားဆယ်ပါးဘုမဟုတ်ကုသိုလ်ကမ္မပဒတရားဆယ်ပါးကိုကျင့်ရမှာအဲ့ဒါဓမ္မစရိယခေါ်မှန်ပါဗျာ။လောယေမမိပါစေ။မှန်ပါဗျာ။ ပါဏာတိပါဒစာရည်တယ်မကောင်းခြင်း10မျိုးကိုရှောင်ရင်ကြောင်းမြန်လာကောင်းခြင်း10ပါးကျင့်သုံးပြီးသားဖြစ်လို့သုစရိတတရား10ပါးကိုကျင့်သူခေါ်ပါတယ်မှန်ပါဗျာ။ဒီသုစရိတတရား10ပါးကိုကျင့်ရင်ဒီပုဂ္ဂိုလ်ဒီဓမ္မစရိယပုဂ္ဂိုလ်ပဲမှန်ပါဓမ္မစရိယနော်ဓမ္မစရိယမဟုတ်ဘူးမှန်ပါဓမ္မစရိယဆိုတာကတော့ဟုတ်လားတရားပြစာချတဲ့ပုဂ္ဂိုလ်ကိုဓမ္မစရိယ ကွာဓမ္မစရိယဆိုတာကတရားကျင့်သူတိပ္ပယမှန်ပါဗျာတရားကျင့်သူဆိုတဲ့ဓမ္မစရိယပုဂ္ဂိုလ်သည်သုစရိတတရားဆယ်ပါးကိုကျင့်သုံးရပါတယ်ဒုစရိတတရားဆယ်ပါးကိုရှောင်ရှားရပါတယ်လို့မှတ်လိုက်ကြမှန်ပါဗျာဒါကြောင့်ဒီဓမ္မစရိယမင်္ဂလာကိုဘုရားတို့ပရိသတ်ရဲ့နှုတ်ထဲကိုထည့်ရအောင်ဆိုရမယ်သုစရိတသုစရိတ เสดมะเสดมะจิงกะมิงกะลาจิงกะมิงกะลาทุสริตาทุสริตาเสดมะเสดมะจิงกะมิงกะลาจิงกะมิงกะลาทุสริตาทุสริตาเสดมะเสดมะจิงกะมิงกะลาจิงกะมิงกะลาโสจิทุสริตาเสดมะจิงกะมิงกะลาทุสริตา ตุสริตาเสดมะมิงกะลาตุสริตาเตยาเสบาကိုကျင့်ရင်မင်္ဂလာဖြစ်ပြီตุสริตาเตยาเสบาကျင့်ရင်ဘာကြောင့်မင်္ဂလာဖြစ်ပါသလဲဆိုတော့အတ္တကတာဆရာတော်ကဒါသာကုသလကမ္မပါဌစရိယံ ဣဒံလောကပရလောကသံပတ္တိဟိတုတောဥဒ္ဓမမင်္ဂလံတိပဝုစတိဒါသာကုသလကမ္မပါဒါအစရိယံဆေဘသောကုသိုလ်ကမ္မပါဒတရားကိုကျင့်သုံးခြင်းသည်ဣဒံလောကပရလောကသံပတ္တိဟိတုတောဤလောကနောင်လောကလောကနှစ်မျိုးရဲ့ကြီးပွားချမ်းသာခြင်းညာအကြောင်းဖြစ်၍နေလေသောကြောင့်ဩဒ္ဓမံကောင်းမြတ်တဲ့မင်္ဂလမင်္ဂလာတရားဟူ၍ သောမေသိနေကတော်မှာပေါင်းသူတော်ကောင်းတို့သည်ကနထကောင်းစွာမသိမှာသာကြပြီးကုန်ရသည်။အာမင်။အာမင်။ဒီနေ့ရဘုန်းကြီးတို့ပရိသတ်များ
Lusarida Diago, Nale Buyan, Adwe, Duzarida Diago, Poyo Bridaye, no tegu, teoma. Lusarida Damago, Nale Buyan, Duzarida Dama. Oh, Duzarego, Nale Buyan, Duzarego, Topian Jaunzo, hola. Mamma, here. Duzarema Gayagan Doma, was he gan leva, Manogan Dombalo, Sotara. Editor Gayangan Dungu, the Dway, Poyo Bridamia, no te, te. Mamma. Diganita Punjiga, Nambo. The Vaiteve, ye beetle, is it the Zaji beetle, Adali, Nalundani. Mamma. Oye, Dambime, Ori, Nambo diha, Digani, Bunji Dambime, Sambo diha, Bunji Yida, the Boteba. Jana Agunglu, Sanyon Ziaro Viajido, Maganda Ziaro Viajido, Yide. Savai Yaki, Yaki, needed, needed, don't know, Zay Yaraku, but the car, the Lugipi, the Lambo Zaya, Bazaya. You can need us, Rogi, yes, I'll go when you let her, the car, do ready, a golos Roriga, ye be that bit all. So, Yamia, ye be that big, Ludalu, Tamba Yenero, so the ye be that type, ye be also be all. So the ye that a gula get it. Mama. So, let that come. Kamedu Kamedu Longu Kayagam Longu Kayagam Tathakomu Kamedu Kamedu Longu Kayagam Longu Kayagam Tathakomu Kamedu Kamedu Longu Kayagam Longu Kayagam Soji Tathakomu Kamedu Longu Kayagam Kayagan Lomba. Other that chain. Core Lungang or Low chain. Kamagoma Mayans are Jin Dong Jin. The Lungu the Kayagan Lomba. Hola. The Lungu go Jin Dong Bogo the Benine Mamaji Wong. Banadi Badamu, Arina Danamu, Gamedu Mesa Saramu. The Longu Jin Donate Bogu had Divale Majibabu, now Tandara Male Peroma Jibali Mamogu. The Longu de Gugu Jin Don Ibogu had Biazibu Beshibare. I am Molo, the Donu Jinzin, Magonjins in Nego Jinita Bogu, the Biazibu Jitoja. I Magonjin, Donu Ha, Mengala Matai de Jinzin Yapiba. Yamia Lido, Banadi Bada, Wiramani, Nadawa, that Dago, shall lay be Dibogu, Jibaro. Mama. Coraline Yarezore, Amudego, shall lay be Madeado Bizi, Domezore, Loma, shall lay be de Dibogu, Jibaro, eh? Mama. Amagoni, my mamma, Union, Malaysado, Hude, so ye Dibogu, Jibaro, eh? Hola. Mama. Dido. Digga Niki Bionija has a god who she did. Dana Nelu Muerava. Babali. Dana Nelu Muerava. Say any jade Ludigo. Dana Nelu Muere. Dana Nelu Muereji. Dana Muneji. Dana Mu Majira Neji. Say a Ludigo Boboncha. Mama. Say a Bogoreji Vido. Malulu Sayeda. Malulu Sayeda Zabudo. Nago Reguga Majia Variate. Majira Bogo, me, Malulo, say it as or Anga can be the Luyamalu, Chilla. Mama, no? Lubo, they don't agado, the radia be on the mute, no so, da coma. Say it, I go long, Malulo, Gibelo, the better, Poncha, you know, the Uzaha, the Baba, Macha. Mama, say it, a jongdi, ha, Maludaji, Mobu, a jajongdi, Nyajiji. Mama, no? Mama. I shall tell you, Miaji, the Dega, Hori Arina Dana, Muda Kuku Jiba Arina Dana. I say, my baby, and Duraba Bizi, they go, Nimio Zone, Goya, or you may Janzi Zema Abeza Pit. Duraba Bizi, they go, Naya, or you may look Janzi, a cup of it. Eri, a jam, or Gamma Bata, Miau, no name, you kind day, Durabago. Go go and have you like the cool like the Arina Dana, Gany, a time of your wallah.
ยอกดอล่ะครับอภิษาอยู่มั้ยลูกจันทร์สีเซนนุ่งก็กรรมไม่ยอกได้มั้ยมาๆตัวตะบะกูอยู่ไล่กว่าโคไล่กว่าลูกไข่มีโกไรนทะพี่တော့อยู่ไล่พี่นุ่งเนี่ยโคไข่เนี่ยโกโกไรโกรีไล่ยอกโคเลยโกนุ่งนับบะเพียงกรรมบัชะเหมี่ยวอ๋องลุกไล่เด้ไอ้ไอ้เฉยมาดิปู่กูที่อริณาทานะหมู่ลွန်จุ๊ดะไอ้ด้วยจอง ជីវ័ចានាជីရဲ့အကြောင်းတွေအကုန်လုံးကန့်ွက်ပြီးသားဖြစ်သွားပြီပြည့်စည်အကြောင်းတွေသူတန်တန်တွန်းကားလာမှန်ပါဗျာဒါကြောင့်သုလကံမဝိပင်ကသုတ်တော်မှာလာတဲ့ဇဂါယမြတ်ကိုဟဟလာမန္လီစရောဘုရားကြီးတို့လေဒီဆရာတော်ဘုရားတို့မာဂန္ဓာဥစရောဘုရားကြီးတို့ကအသည့်အသည့်ပင်စာရိစာရိရေးရေးပြီးတော့ဘုရားတို့ပြိဿအားတွေလက်ဆောင်ထားပြစ်ခဲ့ပါတယ်ဘာနာဒီပါသက်သာရှေဟောအကုသိုလ်ကြောင့်တဲ့တို့လူဝသေးပြောက
sen me da shin ga be jin da nya ta shi le ya yi lo dilo yi twa da man li so lo bya ji na ma ma bya ha ma ga na yu so lo bya yi bu ga de kaung le pan ni ba pan na di ba da jaw lai san ma sin ya da ne pat de lo byo ma lo arina da khu mi ba mu ausa me mwe sin ye ngat bi arina da khu mi ba mu ausa me mwe sin ye ngat bi lo shi ma ya boga pye si ye mi ta khu mwe kan so ne min so a pya yan myo nga chaung pye pya ausa phit dat ba di xiao nga a pya a chu di सुलगामा विभिंगा तौदोगा सगाय यम्यागो मागांडा यु सेरो भया अशिन सनेगा पिनवंतागा लोयिन ली मी ऑ येठा लैदा बोरो परिता एरा नौटे अमेदान सोंथा पीरो दागु श्यांग श्यांग नी लैमे सोयिन मेलाव म्या जीबवा छंदा जिन ये अचांग दी फिमले लो आरिनारा खोमी बामु बा फिमले मद्दा औसा मे मवे เนาะมะก้าวอยู่ตะบ่ามัดดามัดดาไล่ซอบ่บ่ได้ผู้อารีนาดันคุมีบามูองค์สาแม่มวยซินเยพี่รองัดบีมะก้าวอยู่เป็นนิ้วยะนิ้วยะบ่าครับองค์สาเน่เด้ซินเยเด้งัดเด้เป็นนิ้วยะต้องเด้อบ่าครับกายซินเยดามันหลุโลซินเยเด้จี้ပြောနေจ๋าเด้ ယခုတော့ဘာဖြစ်တော့လှူလဲလှူတယ်ခိုးလဲခိုးတယ်ဆိုပဲလို့ပါမှန်ပါတပည့်ကတော့လှူနေတယ်တပည့်ကခိုးနေတယ်ဆိုရင်မိတကခိုးပြီးတော့မှလှူအောင်မယ်ဆိုရင်ဟောဘာလေရောအဲ့ဒါဟာရှေးကကုသိုလ်ကသွားနောက်ကအကုသိုလ်ကလိုက်ရှေးကအကုသိုလ်ကသွားနောက်ကကုသိုလ်ကလိုက်ဒီပုဂ္ဂိုလ်ထွေးလို့ရပါနဲ့ချမ်းသာဖို့မလွယ်တော့မှန်ပါဗျာမိတကကံတဲ့ကုသိုလ်နဲ့အကုသိုလ်ရောသွားတာ မှန်ပါဟုတ်လားဒါကြောင့်ဥစ္စာမဲ့မွယ်ဆင်းရဲငါပြီဆင်းရဲဆိုတာမလူလို့ကြီးမဟုတ်ပါဘူးခိုးလို့လည်းပဲဆင်းရဲပါတဲ့လုံးဝဆင်းရဲမသွားဘူးဒါအောင်ဥစ္စာနဲတယ်ဆိုတာဥစ္စာကလည်းပဲအာရိဏဒါနကံနေပါလာရင်လည်းပဲဥစ္စာနဲတတ်ပါတဲ့မှန်ပါဥစ္စာနဲတတ်တယ်လို့ဘုန်းကြီးအနေခံပြောတာနော် ဥစ္စာပစ္စည်းနည်းနည်းလေးရှိတဲ့လူတွေကအမလီဒို့တော့အာရိဏဒကံဒါနကနှိမ့်ဆက်နေပြီလို့ဘုန်းကြီးပြောသွားတယ်လို့မတွက်လိုက်နဲ့ဟုတ်မှန်ပါဥစ္စာနေတတ်တဲ့ဆင်းရဲတတ်တဲ့ငတ်မို့ခေါင်းမာတွေပြီးနေမကြမကြကြုံရတတ်တယ်ဥစ္စာမဲ့မွဲ့ဆင်းရဲငတ်ပြီးသုံးခုရတယ်မကောင်းရုပ်မှန်ပါနောက်တစ်မျိုးတက်လိုက်လူရှိမရဘာတဲ့တော့မြတ် ရှိမရပါဗျာအလိုရှိတဲ့အခါမရတော့ဘူးမှန်ပါအာခိုးခွဲလူရဲ့ပြီးတော့ဇီဝချာထားတဲ့ပုဂ္ဂိုလ်အရေးကြုံလို့ကိုလိုချင်ပြီးဆိုရင်မရဆန်လေးလူချင်းလို့ပါကုန်သွားပြီတဲ့ဒါပြတောင်းလေးလူချင်းလို့ပါစရင်မတွေ့ရသေးဘူးတဲ့နှုတ်စီဘူးလေးပေးပါအောင်တဲ့ကုန်ပြီတဲ့နောက်ဘေးဘောက်ကထုတ်လိုက်တာကဲအလိုရှိရင်မရဘူးဘာဖြစ်လို့မရတာ မပေးလို့မရတာလားအာရိဏဒါနကံကြောင့်မရတာလားအာရိဏဒါနကံကြောင့်ပါဗျာကိုယ့်ပဲကိုယ့်ဟာကိုယ်စဉ်းစားသက်သာရရတယ်ဗျာမှန်ပါဗျာ
ကိုပဲကိုဟာကိုစဉ်းစားမှသက်သာရရတယ်ကိုမေ့ပြီးတော့ဟိုလူတွေလန့်လန့်စဉ်းစားရင်မသက်သာဘူးမှန်ပါဗျာဟိုလူတွေမစဉ်းစားနဲ့နော်မှန်ပါဗျာမပေးတာတွေပေးတာတွေဘာမှပြောမနေနဲ့ငါမရတာဘာဖြစ်လို့မရငါမရတာဘာဖြစ်လို့မရလဲငါဟာငါစဉ်းစားငါမရတာငါကြောင့်ဟုတ်လားမှန်ပါဗျာငါမရတာငါရဲ့အရိဏရဏကံဒီကြောင့်ငါမရတာသက်သာဘူးလားသက်သာပါဗျာဘယ်လောက်မြတ်သက်သာသွားလဲဒီလိုလူကြီးနာတွေမရဘူးမရဘူးဆိုတဲ့ဘဝမျိုးကိုဘယ်တော့မှမဖြစ်ရမရောက်ရလေးအောင်အာရယတနာမှုကိုတော့ငါကြိုးစားပြီးတော့ရှောင်တော့မယ်ဆိုရင်ဒီပုဂ္ဂိုလ်သူတော်ကောင်းတော်ဖြစ်သွားသေးတယ်မှန်ပါဗျာအေးဒါကြောင့်ဣဇာဒနဲ့ဗဟိဒနှစ်ပါးမှာဗဟိဒကိုကြီးသိသိမစင်စားနဲ့ဣဇာဒကိုယ့်ဘက်ကိုမြန်မြန်ကြီးစင်စားရင်သက်သာရရမှန်ပါဗျာအာရဏတခိုးမိပါမှုဥစ္စာမဲ့မွဲဆင်းရဲငါပြီးလူရှိမရအလိုရှိရင်မရဘူးမရဘူးဆိုတာဟာမပြီးတဲ့လူကြောင့်မရတာမဟုတ်ပါဘူးတဲ့မိမိရဲ့အာရိဏဒနာကံတွေကမိမိကိုမပြီးတာဒီလိုမှာပါမှန်ပါဗျာအာရိဏဒနာကံအာရှိရင်လူကျင်တဲ့ပစ္စည်းမရဘူးမပြီးသူမပြီးသူဆိုတာဟောလူတွေမဟုတ်ဘူးနော်ကိုယ့်ရဲ့အာရိဏဒါနစေရဏကကိုယ့်ကိုမပြီးတာဒါကြောင့်မရတာလို့တွေ့ပါမှန်ပါမှန်ပါဗျာဒီကလေးငါစလူကျင်တာအကုန်ရကျင်ရင်ဘုရားတို့ပရိသတ်များအဒိဏဒါနာဝေရမဏိဆိုတဲ့ဓမ္မစရိယမင်္ဂလာကိုကျင့်သုံးကြမှန်ပါဗျာအဒိဏဒါနာဝေရမဏိဆိုတဲ့ဓမ္မစရိယမင်္ဂလာကိုကျင့်သုံးကြလူကျင်တာအကုန်ရမယ်ဟုတ်ပါလားမှန်ပါဗျာလူရှိမရမကောင်းချိုး၄မျိုးပြည့်ပြီမဟုတ်လား၄မျိုးပါဗျာနောက်တကဘောဂပြည့်စီရပြီသားဥစ္စာတွေလည်းပဲခဏခဏပြည့်စည်တတ်တယ်။ရပြီသားဥစ္စာတွေခဏခဏပြတ်တတ်တယ်။အာတရောကြာမိလောင်မြန်မိတဲ့ပြည့်စည်ကုန်များလို့လူကျင်နေရတော့ရထားသားပဲ။တော်တော်ကြာမိလောင်လို့ပြည့်တော်တော်ကြာရင်မျောလို့ပြည့်အာတရောကြာလေမုံနှိမ့်ကြလို့ပြည့်အာတရောကြာသခိုးခိုးပြန်မိအာတရောကြာကပိုက်နဲ့ခံရပြန်မိတော်တော်ကြာဓမြတိတ်သွားပြန်မိတော်တော်ကြာလူလိန်ခံလိုက်ရပြန်မိတော်တော်ကြာသားသမီးတွေကခိုးသုံးလို့ကုန်မြန်မိအာတော်တော်ကြတော့တော်တော်ကြဖြစ်ပြန်ရန်သူမျိုးပဲနှစ်ပါးငါးပါးပါဘုန်းကြီးတော့လေးပါးပြောတယ်နော်တို့ကငါးပါးကြီးလောက်တာဘသူဆွဲထဲမှမသိဘူးဘိုးတော့ထဲဘူးဟေးအဲ့ဒီလိုတဲ့အန္တရာယ်အမျိုးမျိုးရန်အမျိုးမျိုးတို့ကြောင့်ဟုတ်လားမှန်ပါပါအဲ့ဒီလိုဆိုရင်သိရပေါ့ရန်မျိုးမျိုးအန္တရာယ်အမျိုးမျိုးတို့ကြောင့်ဒီစည်းပွားဥစ္စာတွေရှာဘွေရှာဘွေစူးဆောင်တာတော်တော်ကြပြည့်စည်ပြန်ပြီတော်တော်ကြပြည့်စည်ပြန်ပြီဆိုတာဖြည့်စည်သူတွေကိုအပြစ်မတင်နဲ့ငါအာရိဏဒါနမှုမကင်းလို့ဟဲ့နှလုံးသွင်းလိုက်မှန်ပါဗျာကိုဘက်ကိုကြည့်နှလုံးသွင်းစိတ်ထဲသက်သာရာရလိမ့်မယ်နော်မှန်ပါဗျာကိုဘက်နှလုံးမသွင်းဘဲနဲ့ဟိုဘက်လန့်လန့်အပြစ်ပုံချတော့မသက်သာဘူးပို့ပြီးတော့အပြစ်ရောက်တယ်မှန်ပါဗျာလူရှိမရဘောကပြည့်စီဆရာတော်ကြီးရေးတဲ့စာအတိုင်းရွတ်မယ်နော်မှန်ပါဗျာဆရာတော်ကြီးစီရေးတဲ့စာအတိုင်းရွတ်မယ်နော်မှန်ပါဒါကြောင့်ဒီနေ့ကိုကပြောတာကိုရေးတဲ့စာဒီထဲမပါဘူးတပိုက်ထဲပါဒါဆရာတော်ကြီးရေးတာရေမီသခိုးမွေကန်စိုးနဲ့မင်းစိုးအပြာဆရာတော်ကြီးရေးတာကိုရေးတာမဟုတ်ဘူးရေမီမကိုမွေကန်စိုးနှင်မင်းစိုးအပြရံမျိုးငါးကြောင်းပြည့်ပြန်ဥစ္စာဖြစ်တတ်ပါသည်ရှောင်းငါအပြံကျူရီအဲ့ဒီမကောင်းကျိုးငါးမျိုးဘာကြောင့်ရတုံးဆိုရင်အရိဏဒါနမှုကြောင့်ရတယ်မှန်ပါဗျာမတရားသောနည်းနဲ့သူတစ်ပါးပြည့်စည်ရအောင်ယူမယ်ရှေးရှုကြံသည်အဘိဓါမှန်ပါကျန်စီတာတွေကိုထမ်းမြောက်အောင်မြင်အောင်နှုတ်နဲ့အယူခိုင်းတယ်။ကိုကိုရဏပြီးတော့လက်နဲ့လှုပ်ကြတယ်။ကာမဝဋ္ဌမြောက်ခဲ့တယ်။အဲ့ဒီအရိဏဒနာစေရဏကဒီမကောင်းချိုးငါးမျိုးကိုပေးနေတယ်။ဒါကြောင့်ဒီကနေ့ဘုန်းကြီးတို့ပရိသတ်ဆင်းရဲတာ၊မွဲတာ၊ဥစ္စာနေတာ၊ငတ်တာလိုချင်ပြီဆိုရင်မရပြန်ဘူး။ရတာလေးတွေဟိုเจ้าเนี่ยဒီเจ้าเนี่ยပြည့်စည်ကုန်ကြပြန်ပြီအာရိဏဒါနစေရဏကတို့ဖြည့်စည်နေတာလို့နားလည်လိုက်မ
ဒါနနဲ့ရင်ဆင်းရဲတဲ့ဆိုတာလေစကားတရားတော့မှန်ပါတယ်ဘယ်လောက်ပဲဒါနတွေပြုဒါနအာရိဏဒါနမခင်းရင်လည်းပဲဒီစည်းဘွားတွေပြည့်စည်းလေးအောင်မယ်လို့မှတ်တာမှန်ပါဗျာ။ဂိုင်ကြီးဘွားရှင်ရင်ချမ်းသာခြင်းရင်အာရိဏဒါနဆိုတဲ့ဓမ္မစရိယကိုဘုရားတို့ပရိသတ်များ အာရိဏဒါနဝေရမဏီဆိုတဲ့ဓမ္မစရိယမင်္ဂလာကိုကျင့်သုံးခြင်းကမထိုက်ဘူးလားထဲ့သလားထိုက်ပါဗျာသုစရိတတရား၁၀ပါးမှာအာရိဏဒါနတစ်ခုတင်ဘုရားတို့ပရိသတ်များဒီလောက်အဓိပ္ပာယ်ကဝင်နေမှန်ပါဗျာဒါကြောင့်သုစရိတဆယ်ရမအကျင့်ကမင်္ဂလာပြုတ်ခဲ့တာအာရိဏဒါနဝေရမဏီသေကပရသမာတိယာမိဆိုတဲ့သုစရိတ်တစ်ပါး တော်တော်ကောင်းတို့ရဲ့အကျင့်တရားတွေပါကိုကျင့်သုံးတတ်ကြမယ်ဆိုရင်ဒီဘဝလည်းချမ်းသာနောင်တန်တရာလည်းချမ်းသာမချမ်းသာကြဘူးလားချမ်းသာကြပါဗျာကျင့်ကြဝေရမဏိလောက်ချာကြီးပွားဖို့ချမ်းသာဖို့မြတ်စွာဘုရားညွှန်ကြားနေတယ်နော်မှန်ပါဗျာဒီတော့ဘုန်းကြီးတို့ပရိသတ်များသီလဆိုရင်နိဗ္ဗာန်အတွက်ကြီးပဲလို့ဒီလိုကြီးလည်းတစ်ထစ်ကြပုံပြီးတော့မတွက်နဲ့အောင်မှန်ပါဗျာနိဗ္ဗာန်အတွက်ကျင့်တ
ကျင့်ရတဲ့သီလတွေရှိတယ်မှန်ပါပါရေကူဘုန်းကြီးပြောနေတဲ့မကောင်းကျိုးတဲ့ကောင်းကျိုးလေးရှင်းကြည့်လိုက်ရင်အော်သီလဆိုတာလူမှုရေးအတွက်တောင်မှကျင့်တိုင်းပါတကားလို့နားလည်တိုက်တယ်မှန်ပါဗျာဒါသရာရေးနဲ့နိဗ္ဗာန်ရေးအတွက်ထားအောင်ဟောဒီလူမှုရေးအတွက်ကိုယ်ပဲဒီသီလဟာကျင့်ဖို့အလွန်ကောင်းနော်မှန်ပါဗျာ အာရိနာဒနာဝေရမဏိတခုလောက်ထားရင်တိုင်းပြီးဘလောက်ချမ်းသာမယ်ဆိုတာစဉ်းစားကြည့်မှန်ပါဗျာအာရိနာဒနာဝေရမဏိဆိုတာကိုအသေးချာလောက်ထားမယ်ဆိုလို့ရှိရင်ဟာလာစုံစမ်းရေးဘောကစုံစမ်းရေးစုံစမ်းရေးဘောကစုံစမ်းရေးစုံစမ်းရေးဘောကစုံစမ်းရေးလာကြမလို့မလို့တော့ပါဗျာကိုတော်ဗျာတိစုံစမ်းရေးကိုနှိကထစုံစမ်းနှိကိုသုံးကထစုံစမ်းသုံးကိုလေးကထစုံစမ်းလေးကိုငါးကထစုံစမ်းအာစုံစမ်းလိုက်ရတဲ့
ဝရမဏိလှုပ်တာတဲ့စုံစမ်းရည်တွေရောဟလာစ၃လုံးတွေရောစ၆လုံးတွေရောမလာတော့ကိုယ်တော်၆လုံးနေမကဘူးနောက်၁၂လုံးတော့ဖြစ်ဖြစ်အောင်စုံစမ်းလိုက်ရတဲ့တကယ်စုံစမ်းရည်ကိုစုံစမ်းရည်ထပ်ဖွင့်စုံစမ်းရည်ကိုစုံစမ်းရည်ထပ်ဖွင့်အမှုကပြီးပဲမပြီးနိုင်လောကကြီးဖြစ်နေလိုက်ပုံတော့အားကြောင့်လေအရင်ကတည်းကဝရမဏိမလှုပ်ကြဘူးယ တဲ့ဒီမှာအဲ့ဒါစုံစမ်းနေပေါ်မှာဓမ္မဝေစုံစမ်းနေကြရတာဟာအမှုတရားကိုဘုရားတို့ပရိသတ်များရာနှုံးနဲ့ဖွဲ့ကြည့်ရင်60ခုဓသမ96လောက်ကအာရိဏဒနာမှုတွေကြီးများလားမှန်ပါဗျာဒီပြင်အချမ်းမှုကဟာဓသမ16လောက်ပဲရှိမယ်နည်းနည်းလေးရှိဘူးဌာနရင်ဌာနရင်နေရာရင်နေရာရင်ကိုကြည့်လိုက်လို့ရှိရင်အမှုတစ်ခုပေါ်ပြန်ပြီတဲ့ဘယ်သူတို့သွားပြန်ပြီတဲ့ကြည့်လိုက်နောက်ကျောင်းကလိုက်လေ့လာရရင
ဖြစ်တာဤသို့ပန်သန္တရနဲ့ဗျာကြီးပွားရေးဆိုတဲ့နေရာမှာအထူးသဖြင့်ဒီလောကကြီးပွားချမ်းသာရေးအတွက်အရိဏဒါနဟာဝေရမဏိအလွန်အလွန်ကိုလောက်ထိုက်တဲ့အချိန်ပဲဒီချိန်မှန်ပါဘုန်းကြီးတို့ဟောဝေလာမသုဒ္ဓံတက္ကရာကဆိုထားတဲ့ဇာတ်တရားရှိတယ်သီလကိုဘုရားရှင်ကောရမြချီးကျူးဖို့ဗဒနံအဘယဒါနသာဒိဏတာဣဒံတတော်မဘလာတရံဗဒနံသတ္တဝါတို့ကိုအဘယဒါနသာဘေးမဲ့အလူကြီးကိုဒိဏတာပြိလိုက်သည်အဖြစ်ကြောင့်ဣဒံဤသီလသည်တတော်တို့ဒါနထက်မဘလာတရံသာလွန်မြတ်မြတ်တဲ့အကျိုးတရားရှိလာပါပြီတော့သည်သာအလိုပြောရင်ဘေးမဲ့အလူကြီးပေးတာမှန်ပါဗျာသီလစောက်တီဆိုတာဘေးမဲ့အလူပေးတာတဲ့မှန်ပါဒါနမှုပြုတာကအဘယဒါနဘေးမဲ့လူပေးတဲ့မျိုးကိုမရောက်ဘူးကိုယ်ရှိတာလေးတန်းနေတဲ့လောက်ပေးတာတပည့်လူထံကောင်းကျိုးရောက်တန်တဲ့လောက်တော့ရောက်တာမှန်ဤသီလစောက်တီလိုက်တာကအဘယဒါနမို့လို့တဲ့ပို၍အကျိုးရှိမှန်ပါဗျာစဉ်းစားကြည့်လိုက်ပါပါဏာတိပါတာဝိရမဏီသတ္တဝါတွေကိုမသတ်တော့ပါဘူး
ตาตวารีโกมัญญินเซรบาบุดีเน่เฉ่ลาซอดีบาตาตวารีโกตะบี้ดอดีมะตะดอบาบุตาตวารีโกพะยาบี้ดอดีมัญญินเซรบาบุปาลียะยะมะยะยะโกนานเลเดอธิเปนเน่ซอดีดาผิดเดมะมาตาตวาเมียโกพะยาบี้ดอดีมะตะพะดอบาบุตาตวารีโกตะบี้ดอดีมัญญินเซรบาบุดีเน่คูลาซอดีทาไลซัมมาမာသာတော်ပါဘူးမညင်းစေတော့ပါဘူးဆိုတော့ပါဏာတိပါဒဝရမဏိသိက္ခာဘုတကုကိုအသေးချာစောက်တီထားကြည့်လိုက်ဆမ်းပါဘယ်လောက်များချမ်းသာလိုက်မလဲကို့အိမ်ထဲကသံလေးတွေဂျပိုးလေးတွေကစပြီးတော့ချမ်းသာသွားမှန်ပါဗျာဟမ်မှန်ပါခေါင်းထဲကသံလေးတွေကစပြီးတော့ချမ်းသာသွားတယ်ပါဏာတိပါဒဝရမဏိဆိုတော့ဟုတ်လားမှန်ပါဗျာ ตันลีฤจันตาตั้วเดยีนุยบุเนอเผอเลมคันยาดาบุเลเตนกุญ่บิ่ดอตะเผ่พลุเนลุ่ดาเลมคันดอบุอะเตชีเดตะตวาไดหาตรุอะเตกุตรุฉิดเดฉิดบาครับอะเตชีเดตะตวาไดกุอะเตกุฉิดจาขันดาชีเดตะตวาไดดีขันนากุฉิดจาดาจิเบมามาเนาะมามาเบยั่วซิกะลีเดกองฉีรอกตะช่องชูจิบาล่ะอะมะลีโทลุท่นลนเนตะกาเดมคันมะเยเนผิดบิ่ดอตั้วดา ไอ้นี่พี่ซิกะมัจจีนะหลุเซ้ตัวดามะจ้าหลุตาชื่อยะเป้มะมาตู้ฉีรอกนี่ติช่องหลอจู้ตัวเองตลอดกูมัจจีนะเป้เนี่ยดุลุดุลุเนี่ยอติ้นปี้ดาตุ้ยยะเมมอล่ะมะมาครับไก่บ่อยโดปริตัจจะรอเล่ญูลิติช่องหลอผะปี้ซันซุแม่หลุไม่ปี้ได้มาครับอะปี้ได้มั้ยมะมาแม้ตูญะจะรอผะไล่ดาโหว่าผะดีอ่ะผะฮ้อล่ะมะมาครับอ๋องาดีย่อบะซนดีย่อฉีรอกดีชู โอ้ข้องอันนี้เผ่อมิกันนี้เผ่อคักอันนี้เผ่อเจ็ดดีวัดดีลี่เผ่อฮะอะเล่นเนี่ยขันธ์ชื่อนี่ได้ตะตวาไดหาโกอะเสกโกฉิดเดโกขันธ์โกฉิดมามาบาสุมะดีเส้นเนี่ยดีขันธ์มะส่นจินจาผู้มะล่ะมะส่นจินจาบาครับเอ้ดิฐิเนี่ยต้วยนี่ได้ตนหาดีได้มามาครับดีเส้นเนี่ยดีขันธ์ฉิดเดตนาก็ฮ้อล่ะมามา ยุทธยาบาเบลุเบลุเบ้เปาะเปาะดีโกจี้โกยุบลุมะทินบูตาตวาจี้ทินนี่เดดิฐิทินนี่บาครับดีดิฐิเนี่ยดีตนาต้วยတော့ดิฐิตั้งปุโลภะกะดีโกจี้มะส่นไหนบูงะโกงะขันธะงะอะเถะดิโลมะล่ะมะมาครับเอ้อดาอะตินส่นไข้เนาะบุรุษปริตามะต้อกะโซเดยัดละป้อละเดมะมาครับถ้าเนี่ยลี้ไล่เมเดดงเนี่ยย้ายไล่เมเดตะนั้นเนี่ยเป็ดไล่เมเด ဒိဋ္ဌိနဲ့တဏ္ဏနဲ့အတင်းစွဲထားတဲ့ဒီခန္ဓာကိုမတက်တာတက်တာအတင်းအစွန့်ခံရတဲ့နှိမ့်ဆက်ခံရတဲ့အလိအပြတ်ခံရတဲ့ဆိုရင်တတ္တဝါတို့ရဲ့ထုံစံမျက်ရည်ဖြင့်မြင်ကြပြီးတော့အကြည့်အကျဉ်းသောကဖြစ်ကြတယ်နော်မှန်ပါဗျာယဟန္တာသခင်ရှင်သူမြတ်များကြမှာပြတ်ပြတ်သားသားစွန့်ရဲတာမှန်ပါဗျာဒိဋ္ဌိနဲ့တဏ္ဏမကင်းသူမှန်သမျှဒီအသက်နဲ့ဒီခန္ဓာဘယ်သူမှအထိခိုက်မခံနိ
ဒုက္ခတွေမဖြစ်ပါစေခြင်းအကြောင်းငါဓမ္မတာသဘောမှန်ပါဗျာဒီလိုမဟုတ်လားမှန်ပါဗျာအဲ့ဒါကိုဘုရားတို့ပရိသတ်ကအမျိုးမျိုးညင်းစေကြမယ်တတ်ကြမယ်ဖြတ်ကြမယ်ဆိုရင်ညင်းစေခံရတဲ့တပ်ပြခံရတဲ့ပုဂ္ဂိုလ်တွေရဲ့ဒုက္ခကိုကိုကျင်းစာပြီးတော့ကြည့်လိုက်ပါမှန်ပါဘယ်လောက်များဆင်းရဲကြမလဲဆိုတဲ့ဥစ္စာ အဲ့ဒီလိုဆင်းရဲဒုက္ခတွေမဖြစ်ပါစေခြင်းအကျိုးငါတတ္တဝါတွေရဲ့သက်နဲ့ခန္ဓာမြဲပါစေခြင်းအကျိုးငါဇီဝိတ္တိန်တွေရှိပြီးတော့ကြံမြင့်စွာတည်တံ့ပါစေခြင်းအကျိုးငါကိုယ်ခန္ဓာကြံ့ကြံ့မာမာချမ်းချမ်းသာသာရှိပါစေခြင်းအကျိုးငါတတ္တဝါတွေရဲ့အပေါ်မှာမေတ္တာလွတ်ပြီးတော့ပါဏာတိပါဒဝေရမဏီသီလဆောက်တည်ရင်လေအဲ့ဒီသီလနဲ့အတွဲလိုက်မေတ္တာလွတ်လိုက်ကြပါမှန်ပါဗျာ အာအသက်ခံရမဲ့တတ္တဝါလေးဒီအသက်မခံကြပါစေနဲ့မခံကြရပါစေနဲ့ညှင်းစေခံရမဲ့တတ္တဝါဒီအညှင်းစေမခံကြရပါစေနဲ့ညှင်းစေခံရမဲ့ဘေးဆိုးကြီးအသက်ခံရမဲ့ဘေးဆိုးကြီးမှာတတ္တဝါအလုံးလွတ်မြောက်ကြပါစေဆိုပြီးတော့ပါဏာတိပါဒဝေရမဏီလုပ်ရင်ဒီသီလတဲ့မှာမေတ္တာပါသွားမှန်ပါဗျာဒီသီလတဲ့မှာမေတ္တာပါသွားတဲ့အတွက်ကြောင့်ဟုတ်လား ဘုရားတို့ကိုးပါးသီလစောက်တီကဟိုနောက်ဆုံးသိခါဘုရားပါတယ်လေမေတ္တာသဟဂတိနာစေတသာသဗ္ဗပါဏဗုဒ္ဓေသူပရိဒဝဝိဟရဏသမာဓိယာမိလို့သိခါဘုစောက်တီစရာမလိုဘဲနဲ့ပါဏာတိပါဒဝေရမဏိတဲမှာမေတ္တာတဟာအလိုလိုရောက်တယ်
ပါဏာတိပါဒဝေရမဏိဓမ္မမေတ္တာဒအလိုလိုရှောက်အောင်ကျင့်ကြပါမှန်ပါဗျာပါဏာတိပါဒဝေရမဏိလုတ်ပြီးတော့သတ္တဝါတွေရဲ့အပေါ်မှာညှင်းဆဲခံရတဲ့ဘေဇုကြီးမှလွတ်ကြပါစေအာသခံရတဲ့ဘေဇုကြီးမှလွတ်ကြပါစေဆိုတဲ့မေတ္တာမရောက်ဖဲနဲ့မေတ္တာသာဂရဏဇေတသာပါဏဗုဒ္ဓိတုပရိဒွာဝေရဏသမာဓိယာမိလုတ်နေပြီမဲ့ ဘာဝနာကောင်းမှုဆိုတာသမာဓိယာမိလုတ်လို့ရတာမျိုးမဟုတ်ဘူးမှန်ပါဗျာမေတ္တာအလုပ်ဆိုတာဘာဝနာလုပ်ငန်းပွားများယူရတယ်မှန်ပါဗျာသီလကတော့စောင့်တည်ယူရတယ်မှန်ပါဟုတ်လားမှန်ပါဗျာမလွတ်တော့ပါဘူးလို့စိတ်ကိုဆုံးဖြတ်ချက်ချတာဟာသီလရဲ့လိုရင်းပရဏဂိဟိစာစောင့်တည်မှုပြီးတယ်မှန်ပါမေတ္တာကတော့မေတ္တာပြန်ပြီးတော့နေပါမယ်လို့လုပ်ယုံနဲ့မေတ္တာရောက်တာမဟုတ်ဘူးမှန်ပါ ဒါကြောင့်မေတ္တာသာဂရဏစေတသာပါပနာဗုဒ္ဓေတုပရိဒွာဝေရဏသမာတိယာမိဆိုတာဘယ်လိုပဲသမာတိယာမိလှုပ်ထားတာမေတ္တာမလှုပ်ရင်ဒီသီလတဲမှာသမာတိမပါဘူးမှန်ပါဗျာသီလနဲ့မေတ္တာနဲ့တွဲအောင်ဆောက်တည်ကြမှားပြီပါစေမှန်ပါအတ္တဝါတွေရဲ့အသက်ကိုမသတ်တော့ပါဘူးတတ္တဝါတွေကိုမညှင်းစေတော့ပါဘူးဒါသီလပါမှန်ပါ အာသခံရမယ်သတ္တဝါတွေသဗ္ဗခံရတဲ့ဘေးစိုးကြီးမှလွတ်မြောက်ကြပါစေညှင်းဆဲခံရမယ်သတ္တဝါတွေညှင်းဆဲခံရတဲ့ဘေးဒုက္ခမှလွတ်မြောက်ကြပါစေမေတ္တာမနေလားမေတ္တာပါဗျာမေတ္တာနဲ့ရှင်သောသီလကိုစောက်တည်လိုက်ရင်ဘာတဏ္ဍသတ္တဝါတို့ဟာအဘယဒဏ္ဍသာဘေးမဲ့အလူကြီးကိုဘေးမဲ့အလူပေးတာတဲ့ဒီသီလကမှန်ပါဗျာ ဟောမသတ္တဝါများစွာချမ်းသာသွားပြီညှင်းဆဲခံရတဲ့ဘေးမှလွတ်သွားပြီကိုယ်သီလနဲ့ကိုယ်မေတ္တာကြောင့်မှန်ပါဗျာနော်ဒါကြောင့်သတ္တနံညှင်းဆဲခံရမယ်သဗ္ဗခံရမယ်သတ္တဝါပေါင်းတို့အားအဘယဒါနသာဘေးမဲ့အလူကြီးကိုဒိဏတာပေးလိုက်တဲ့အတွက်ကြောင့်ဣဒံဤသီလကိုကျင့်သုံး၍နေခြင်းသည်တတော်ထိုးပစ္စည်းကိုပေးလှူတဲ့ဒါနအထက်မဟာဗလာတရံသာလွန်မြင့်မြတ်တဲ့အကျိုးတရားရှိလာပါပေတော့သတည်း